မနေ့ကပြောတယ်လောဘဟိတ်ဒေါသဟိတ်မောဟဟိတ်အာလောဘအာဒေါသအာမောဟဆိုတဲ့ဟိတ်၆ပါးတရားတို့သည်မိမိတို့နှင့်ရှင်ဘောရှင်ဘက်ဖြစ်တဲ့စိတ်စေတသိက်တရားတို့အာ၎င်းထိုစိတ်စေတသိက်ကြောင့်ဖြစ်တဲ့ရုပ်တရားတို့အာ၎င်းဟေတုတတ္တိဖြင့်ကျေစုပြုနိုင်ပေသည်တည်ရူပါယရဏရူပါယုံတိသက္ကုဝိညာဏဓာတုယသက္ကုဝိညာဏတတ်အလကောင်တံတံပယုတ်ဒါနံတို့သက္ကုဝိညာဏတတ်နှင့်တံပယုတ်ဖြစ်ကုန်သောဓမ္မာနိစ္စစေတသိက်တရားတို့အလကောင်အာရမဏပစ္စယေနာအာရမဏပစ္စယသတ္တိဖြင့်ပစ္စယောကျေစုပြုနိုင်သည်ဟောတိဖြစ်၏အကုန်လုံးသတ္တယုံကသောတဝိညာဉ်ခန္ဓာယုံကခန္ဓာဝိညာဉ်အဲရတ္တယုံကသိဘာဝိညာဉ်အဲဖုတ္တဘာယုံကကာယဝိညာဉ်အဲခန္ဓာယုံကခန္ဓာဝိညာဉ်အဲအဲ့ဒါလို့အာယုံပြုတဲ့အပြင်အာယုံ၅ပါးစလုံးကပြုနိုင်တဲ့တရားတွေလည်းရှိတယ်လို့ဟောတော်မူပြီတဲ့နောက်ယံယံဓမ္မအချင်းချင်းတရားကိုအာရဗအကြောင်းပြု၍ရေရေဓမ္မအချင်းချင်းအကျိုးတရားတို့သည်ဥပေသန်းသည်ဖြစ်ကြကုန်၏စိတ်တစေတသိကစိတ်စေတသိဖြစ်ကုန်သောဓမ္မအကျိုးတရားတို့သည်ဥပေသန်းသည်ဖြစ်ကြကုန်၏တေတေဓမ္မထို့ထို့အကြောင်းတရားတို့သည်တေတေဓမ္မတို့အာယုံ၆ပါးဆိုတဲ့အကြောင်းတရားတို့သည်ဧတံဒေတံဓမ္မာနံတို့စိတ်စရသိဆိုတဲ့ပစ္စယုပ္ပံတရားတို့အားအာရမဏပစ္စယေနအာရမဏပစ္စယတတိဖြင့်ပစ္စယောကျေစုပြုနိုင်သည်ဟောတိဖြစ်၏လို့အဲ့ဒါလို့ကြာဟောတယ်ဒါတွေတစ်ဖြည်းတစ်ဖြည်းနဲ့ဘုန်းကြီးကလူနားလေလောက်ယုံကလေးကြည့်ပြီးတော့ဒီဟောနေပါတယ်တခါအဓိပတိပစ္စည်းအာရမဏပစ္စည်းပြီးတော့အဓိပတိပစ္စည်းအဓိပတိပစ္စည်းကိုဘုန်းကြီးတို့ဆရာတော်များကဘုန်းကြီးတို့ရှေ့ကသွားနေတဲ့အထကထာဆရာတော်များကဘုန်းကြီးတို့ရှေ့ကသွားနေတဲ့ဆရာတော်ကြီးများကအဓိပတိပစ္စည်းကိုဘယ်လိုများဥပမာပြကြတုံးလို့ဆိုတော့စัจจံမင်းစัจจံမင်းဟာအလုံးမင်းရောအဲလူတွေရောအပြိုင်မရှိအုပ်ဆိုးတယ်စัจจံမင်းသူတစ်ပါးတည်းကဘာမှာသူတယောက်တည်းနေရမှာစัจจံမင်းဆိုတာအဲ့ဒါလိုပဲစေရောစေတသိရောအတူတူဖြစ်တဲ့အချိန်မှာအဓိပတိတပ်ပတဲ့ဟဲ့အဓိပတိလာပတဲ့ဟဲ့အဓိပတိပါပတဲ့ဟဲ့ဆိုလို့ချင်းသူတစ်ပါးတည်းရှိရစိတ်တွေစေတသိတွေတပြိုင်နဲ့ဆိုပါတော့30နဲ့6ပါးလောက်ဖြစ်နိုင်တယ်အဲ့ဒီ36ပါးလောက်ဆိုပါတော့33ပါးလောက်ဖြစ်နိုင်တယ်အဲ့ဒီ33ပါးလောက်တဲမှာအဓိပတိပါပြီဆိုရင်တပါးပဲရှိရကျန်တဲ့ဥစ္စာတွေဟိုစัจจံမင်းရဲ့လက်အောက်ခံဖြစ်တယ်လို့ပဲအာလုံးစိတ်စေတသိက်တွေဟာအဲ့ဒီအဓိပတိရဲ့အလိုချက်ဖြစ်ရပါတယ်အဲ့ဒီအဓိပတိဟာနှမျိုးရှိတယ်ဒီအတူဖြစ်ဖက်ဆိုတဲ့သဟဇာတာအဓိပတိတစ်မျိုးအာယုံဆိုတဲ့အာရမဏအဓိပတိနှစ်မျိုးရဲ့အဲ့ဒီနှစ်မျိုးကိုရှင်းဆရာတော်များကလေဒီပါဠိတော်ကြီးကြည်ပြီးတော့အဲစัจจံမင်းကြီးများအုပ်ဆိုးတယ်လို့မိမိနဲ့အတူဖြစ်ပဲစိတ်စေတသိက်ယုတ်တရားတွေအုပ်ဆိုးနိုင်တယ်လို့သန္တာအဓိပတိသန္တာဟုခေါ်အပ်တဲ့အဓိပတိတရားသည်သန္တာသံယုတ်တကနာသန္တာနဲ့သံယုတ်ဖြစ်ကြကုန်သောဓမ္မာနိစ္စစိတ်စေတသိက်တရားတို့အာလကောတံသမုဋ္ဌာနာနံတို့သန္တာအဓိပတိပါတဲ့စိတ်စေတသိက်ကြောင့်ဖြစ်ကုန်သောရူပနာစာယုတ်တရားတို့အာလကောအဓိပတိပစ္စယေနအဓိပတိပစ္စယတတ္တိဖြင့်ပစ္စယောကျေစုပြုသည်ဟောတိဖြစ်၏သန္တာလိုပဲဝိရိယအုပ်ဆိုးတဲ့အချိန်ကြဝိရိယအဓိပတိကအကုန်လုံးအုပ်ဆိုးတယ်ဝိရိယအုပ်ဆိုးတယ်လို့ပဲစိတ်အဓိပတိဖြစ်တဲ့အခါစိတ်ကအကုန်လုံးအုပ်ဆိုးတယ်စိတ်အုပ်ဆိုးသလိုပဲဝိမာန်တခေါ်တဲ့ပညာအဓိပတိဖြစ်တဲ့ကပညာကအကုန်လုံးအုပ်ဆိုးတယ်ဒီဗုဒ္ဓမြတ်စွာဘုရား
ตะยาတော့ดิอัญญาจิชื่อได้เนี่ยกะดีเลบาเวอดิปติ ဒီလိုဖျားဖြစ်လို့ရှိရင်ဒီတတ္တဝါတွေကိုကယ်ဆယ်နိုင်တယ်တလို့ဖျားဖြစ်အောင်ငါကြိုးစားမှာပဲလို့ဆန္ဒတော့ဖြစ်တယ်တဲ့ဘုန်းကြီးတို့ကကြီးညိုဆိုတာဖျားကိုအဲ့ဒါလို့ကြီးညိုဆန္ဒတော့ဖြစ်တယ်ဖျားဖြစ်အောင်ကြိုးစားငါတရားတဲ့ပြိဋိဘံဆန်းလို့မဖြစ်သေးဘူးဖျားဖြစ်အောင်ကြိုးစားပြီးတော့ဒီတတ္တဝါတွေကယ်ရမယ်ဒီပင်္ဂရာမြတ်စွာဘုရားတို့ပဲကယ်ရမယ်လို့ဆန္ဒတော့
โอ้ขุกบาลโลกสัจจาวลาจีตะไดลงมามิจิเกเรอะไลยันตอกพี่รอมิจิเกเรปี่นี่เด้อะเนี่ยพยาผิดฉินเด้ฉันดะหาเปิ้นบ่เปิ้นปี่อย่างเด้อ้อสัจจาวลาจองจงกะเนปี่รอเหมี่ยวซ้องอติตั้วไหนโลชื่อเย็นดิมิจิเรเนๆๆๆปี่รอตั้วไหนโลชื่อเย็นรอเค้าเนี่ยพยาผิดไหนบาเด้ เอ้าแล้วฉันดาเปลี่ยนมาพยาเปลี่ยนมั้ยรู้สึกอ้าตั้วมั้ยดิมิจิก็ได้เน้นๆไปแล้วตั้วมั้ยตั้วมั้ยตั้วมั้ยเอ๊ะแล้วฉันดาเปลี่ยนน่ะเด้ตั้วมาฉันดาเราดาฉันดาอธิปติฉันดาโซ่ได้เสรีไตยะก็ฉันดาอลุอันใดเอ้าตั้วอย่ามาบ่แม้เดี๋ยวดิโลเมียสัจจาวลาอะเป้มิจิฤเน้นไปแล้วตั้วไหนโลพยาเปลี่ยนตั้งส่วนตั้วมาพอตั้วมาพอสึกก็แล้วสึกก็ได้มากะกู ติเปญရှင်เบ้โซ่ได้สิรไตฤกะแลตั้วหยามมาพอตั้วหยามมาพอเอ้อดาดิมะกะบุดิสิทธิ์สิรไตจองผิดเดยุคติกะขันธากูมาชื่อเดกะรออูยุคกะแลปูปะสีปูปะสีตั้วมาพอแจ้ตั้วปะสีเลฉีดอกเดแจ้ตั้วปะสีตั้วมาพอเอ้อแล้วฉันน่ะเปลี่ยนหยาบะเดดาฉันน่ะอธิปติฉันน่ะอธิปติแต่กะสิทธิ์ตะชุดเนี่ยจ้ะรอดิอธิปติโซดากูถัดเปล่าไล่ ที่พวกกันนั่นน่ะปุญญ์หมู่ก็เลยสิอ่ะอาสันดะสิยังบ่มาผิดเพชสิยังมันเลยติโลเอ้อแล้วสิทธิ์ปุญญ์หมู่เนี่ยสันดะก็อัพไปไล่တော့สันดะก็แตกลากะอารมณ์เนี่ยอชุบผิดลาแก่ดาดาสันดะอธิปติตัดเลยนอกผิดแต่สิทธิ์ดิสันดะอธิปติตัดไปတော့ผิดตาเลยตะชู่ก็ดาสิทธิ์ก็ป่อญญะหมู่บ่าสิทธิ์แท้ตันโลสิยังบ่มาผิดไหนเพชสิยังมันเลยกู เอ้อแล้วปกโกจาแล้วสิทธิ์ก็อธิปติဖြစ်ลาเปียนย่อตะชู่ปกโกก็วริยะญัญญะหลุวะวริยะสิยังบ่มาผิดเพชสิยังมะแลเอ้อแล้วปกโกจาแล้ววริยะอธิปติဖြစ်เปียนย่อตะชู่ปกโกก็ปัญญาญัญญะหลุอติญัญญะหลุวะอติตาแท้ตันโลสิยังบ่มาผิดเพชสิยังมะแลสุบิ๊ดวิมานตสระปัญญาเอ้อปัญญากูตูก็อัพไปไล่ตาปัญญาอธิปติဖြစ်ลาเปียนย่อ อัพไปแล้วดีเลบะเบยชื่อๆใส่เนี่ยอัพไปแล้วตက်ลาได้ตะยะหาดีเลบะเบยสิได้เอ้อล่ะบ่งนี้ดูก็ตัปปุตตะญาณโดจี้โกใต้ไปแล้วอุไตตาเว้ยจีซาจีซาดีเลบะโกนโกดงก็เลยคั่วชะผู้อมตะแค่เลยคั่วชะจี้ไล่ดอเลยดีเลบะหาเหี่ยวลุปิ่นลุโตเตี่ยวลุลุยะเด้ดิปิ่นเตยาฤกะดิโลโตเตี่ยวลุลุแต่มะล่ะกูโหดลุตี้ดอหมู่เด้ตัปปุตตะญาณโดจี้ดิพ่อนี้ดูก็ ตวยพี่တော့กินโหล่ไล่ตาตวยพี่တော့อ้ายไล่ตาตวยพี่တော့ด่าโตพะยาเอ้อพะยาสกะกูโตณท่องยามาเนี่ยอ้ายไล่ตาอ้ายไล่ตาดีเล้บะเบยยะเนี่ยเนี่ยโหลยะไหนเนี่ยเตยดีเล้บะเบยสิเด้เนี่ยโหลเม่นลาบีสรอกโอ้ใต้เม่นตัวดาใต้เม่นตัวดาได้อย่างดีสันดาวะโตกิณามะนัตติสติ โอ้สันดะจี้มาเนี่ยบ่มาผิดเพชสิยามะเลยวิริยะวะโตกิณามะนัตติสติโอ้วิริยะจี้มาโลสิยังบ่มาผิดเพชสิยามะเลยพุทธะเมษวาเยอะล้องดอกะลีอะล้องจ้าผู้เดไตมหาสนกะเมนตาบวะเอ้อคมี้ดอจี้เยที่ต้านปี่โกเปลี่ยนปี่ดอยูแม่สันดะกะแท้ตันไล่อายุแกก็บ่าวสิ 5 นาทีสิไปเด้อ
เมื่อเราไม่ได้ตายอะเป็นประตูรู้เยอะป่ะเมื่อเราก็ต้องการเล็บบานนี่ละทีเดียวเอามาดังอาจจะยังเนี่ยเนี่ยไม่รู้มาอาจจะยังเนี่ยสู้โอ้โน้ตสู้ดูบ่เลยจีบไปไม่รู้โน้ตได้นี่ละเบิกโน้ตสู้ดูโน้ยแต่การเรียนมันรู้ไปเนี่ยไม่รู้ก็ใกล้ไปแล้วเยอะเปล่าไม่เปล่า ท่านเนี่ยมันเนี่ยตาลุโอ้ตาเอ๋บาดวิ่งเนี่ยเสพเสียจ้าลุตาเอ๋ก็มีรู้จะสูงกว่าเนี่ยแต่ยังไม่รู้ก็เพื่อปีหลังเนี่ยลูกเบี้ยรู้โอ้ดูลูกปีหลังรู้ชีเนี่ยไม่รู้มาอันเป็นอุตส่าห์เนี่ยมาป่าวุ่นละป่าเรียป่า ตาก็ตัวก็เปลี่ยนที่ตาก็ตัวหน้าภูมิอายุวัยเก่าเนี่ยนี่ยังมาที่ตมุตระพัดโยบีโดว่าไหมที่ที่สิสุไหมเสียดาสุไหมบาริโรกุปยันได้ที่ล้ามันนามมันดากูโดท้าบาลีพงศ์ยิ่งก็ ได้ปีละกูอยู่เมื่อไหร่ก็เบื่อเรื่องมันตัวเนี่ยที่ป่าละเนี่ยพิเศษฮะแต่ปีเสียดาสุลาของป่าเนี่ยมันตัวเนี่ยโอ้โมโหกูเกลือช่อมลูจิมแต่เนี่ยที่พิเศษสุบ่เลยกูนั่งยังวัยเอ็ดเดียวโอเคก็รอดเลี้ยจีดีเนี่ยพอยุ่งเลี้ยจีดีเนี่ยพอ คนในอาลามในเนี่ยสุดอ่ะมันนั่งจีเจเร่ยุ่งเตจีนี่มั้งพ่อเอร่าเนี่ยไล่ตัวละไล่ตัวละคนในอาลามจ้าดอกก็มันมีอาลามมั้งไล่งานมันนั่งจีละไล่บุตรดีวันเลี้ยจีอ่ะโอเดนเนี่ยอะไรรู้ไหมเอรีอาชีมาอาลุงดูดีกันนัดดีกูเกิดไล่จ้าสุดอ่ะมีบาสัญญาณนัดดีกูเกิดป้าตาจ้าเก็บมาบ้านเนี่ยพอจีดูพยายามอาลามเป็นหน้ามั้งมาด่า เป็นหน้ามาใจมันเต๋อโอ้ดีสกานเนี่ยเนี่ยพี่ใหญ่เนี่ยป้าเป้าเนี่ยเนี่ยปีเดียวซาเลยเออแต่ทว่าเนี่ยเนี่ยปีเดียวซาเลยอาชีพเองแต่การเนี่ยเวลาจีนเนี่ยเนี่ยเนี่ยมีเดียวส่วนใหญ่จะทำเวลาจีนเนี่ยปีเดียวดูจาวนาว่าได้ขมีเดียวปีฮะที่เป็นมาสิเมื่อสูบีเดียว เอริยุทธ์ได้ทิพย์ช้ากันนี่พี่ที่ส่วนไหนนั่นเนี่ยดูนั่นเนี่ยน้องอ้าลุงเดี๋ยวมาดูคนนี้ยากาโร่คนเดรีบอลีคนนี้ยากาโร่มีอุลุงอะไรเย่สาบเสียจ้าพี่ตัวเดรีลุบป่าวงเจ้ามาเอร่าเราหนูกาโร่ได้คงกูพี่เราเล็บเย่กูได้คงพี่เราคู่นี้ได้ไหมที่ดิลูเรซาร์งอะไรเย่เนรอลลุดตัวได้คู่นี้ คนนี้ก็ที่คนอยู่เรื่อยๆตัวพยายามที่เส้นงานเนี่ยตาตัดดีสิเนี่ยวุ่นยากสิเนี่ยน่ามันจบน่าจะจับมือนี่จะรับว่าน่าจะมันนี่เป็นการนั่นมีการคนนี้เล่าจ้าเราตุ้ดีแล้วเนี่ยมูลูเกเรสุดาเราจับกูจ้าเราเอ็ดดี้กูนี่ดูมาอุปสรรคอะไรดี กูบอกสั่งเลยดีนะปุ่นยี่ก็จีนอะไรจีนอะไรซาเจียบ้ามาไม่ใช่เด็กอุปสรรคเลยดีที่เป็นอะไรเลยไม่ต้องฟังบอกเอ็ดเอาวุ่นยี่ก็จีนพามาพิเศษยามเลยกูวุ่นยี่อดีตบดีอดีตบดีแต่เด็กสิสันนะฮะแต่ดีสิสิยาวยาเรามาพิจารณาเด็กแต่ดีสิสิโม่เด็กดูเรามาพิบ่าวมาดามเช่นเนี้ยบ้างปุ่นยี่เราไม่เอาเรามาหรอกว่าบ้องยาสว่า ที่อดีตบดีทบาทบ้านเนี่ยลากเองที่เราลูดออกมาสุดโต่งลูกก็ลูกทำสอสอสิ่งที่เขาเล่นเส้นได้ไหมโดดเข้ามาสู่โรงงานเลยไปมั้งมหาสนิกาจับคนนักเองน้าส่งเนี่ยบ้องโดนจ้าโดดเข้าไปได้ได้ไรได้ดิวลีดิวีจะโดนยาลังอ่ะได้ไปไหมเข้าไปเข้าไปเอาเข้าไป
ဆန္ဒတော့အတိုင်းဒါကြောင့်ဘုန်းကြီးတို့ဒီသာသနာတော်ကြီးတည်ထောင်တဲ့ပုဂ္ဂိုလ်ကဘဝဘောမပြောနဲ့ကဘာဘောများစွာကဒီဖျားဖြစ်တော်မူလို့တဲ့ဆန္ဒတော်အဓိပတိနဲ့လာခဲ့လုံလာဝိရိယတွေအခွင့်တင်ရအခွင့်တင်ရအဓိပတိနဲ့လာခဲ့တာစိတ်တော်ကြီးမှထက်တန်လိုက်တာအဓိပတိနဲ့လာခဲ့တာ ညံပညာတော်ဘဝများစွာတက္ကသိုလ်ဆရာကြီးများဖြစ်လို့အဓိပတိနဲ့ထိတ်တန်းနဲ့လာခဲ့တာဘုရားအလောင်းကတက္ကသိုလ်ပညာသင်ပေးတဲ့ဆရာကြီးတွေမကြာခဏဖြစ်အကဲတွေတက္ကသိုလ်ပညာသွားပညာမဲ့တပည့်ဖြစ်တဲ့ကညံမြန်တက်တယ်လို့ပညာထက်ထက်မြင့်မြင့်နဲ့လာခဲ့တာဒါဘုရားပြင်မှာဒီဗုဒ္ဓံဥဇင်းမီမလို့ဘူးဘုန်းကြီးကဘုရား တရှောင်းလုံးတို့ဖရာအလောင်းတို့ဖရာအလောင်းတို့ဖရာအလောင်းကိုဝိုင်းပြီးတော့ပါရမီဖြည့်ကြတဲ့ရှင်အာနန္ဒတို့ရှင်သူတို့ဓာတို့အရှင်သာရိပုတ္တရာရှင်မောဂလန်းတို့ဒါတွေတို့ဖရာရဲ့ပါရမီဖြည့်ပတ်တော်ကြီးတွေယသောတရားတို့တို့ဖရာရဲ့ပါရမီဖြည့်ပတ်တော်ကြီးတွေကေမာတေရီဥပလဝန်သေးရီတို့တို့ဖရာရဲ့ပါရမီဖြည့်တော်မူပတ်ကြီးတွေ ဘုညာအကုန်လုံးကြည်ညိုတယ်သာသနာလုံးကြည်ညိုတယ်ပါရမီဖြစ်ပဲအကုန်လုံးကိုဒီနောက်ဆုံးဘဝကြမှာကြည်ညိုတာမဟုတ်ဘူးစောစောကလေးကိုကကြည်ညိုတယ်ဒါကြောင့်အဓိပတိဆိုတဲ့ဥစ္စာဟာဒီသူနဲ့အတူတူဖြစ်တဲ့စိတ်စေတသိက်တွေအပေါ်မှာအုပ်စုနိုင်တယ်အုပ်ချုပ်နိုင်တယ်ပြီးတော့သူတို့ကြောင့်ဖြစ်တဲ့ယုတ်ကြီးဟာအုပ်စုနိုင်တယ် ဒါကြောင့်သာနာအဓိပတိဖြစ်ပြီးဆိုယုတ်ကဒီနောက်လိုက်ပြီးတော့ဟိုစัจ java လာဒီတကူလုံးမိကြီးတွေပြည်နေတဲ့ဥစ္စာကိုနင့်သွားနိုင်မှဖျားပြင်မယ်ဆိုရင်ယုတ်ကြီးကနင့်ပဲစိတ်ကနင့်ကျင်တဲ့ယုတ်ကလည်းအနင့်ခန္ဓာပဲအဲ့ဒါလို့တတ်သိရှိတယ်ခုနကဖျားအလောင်းမဟာသနကမင်းသားလေးဆက်ငါးနှစ်ဆက်၆နှစ်ဆက်၆နှစ်လောက်ရှိတယ်စัจ java နှစ်လောက်ကိုဟိုးတော့ဝရိယရှိဘာဘာ တွန့်เสียရှိတယ်ဝိရိယကြီးဘာတွန့်เสียရှိတယ်လဲလို့စိတ်ဆန္ဒရောဝိရိယရောဖြစ်တယ်ဆိုယုတ်ကြီးကလည်းမတွန့်ဘူးဒါရရဲ့ကူးနေတာပဲပင်လေတဲမှာကျင်းနဲ့လိုက်တာစိတ်ရောယုတ်ရောစိတ်ရောယုတ်ရောအဲဆန္ဒတော်ရောဝိရိယတော်ရောတကုတကုအဓိပတိနဲ့စိတ်တော်ရောအဲတကုတကုအဓိပတိနဲ့အဲပညာတော်ရောတကုတကုအဓိပတိနဲ့အဲဒါလို့လာခဲ့လို့မို့ဘုရားဖြစ်တာ ဒါကြောင့်ဒီဘုန်းကြီးကเจ้าတန်ဃာတွေကြည်တယ်စိတ်ကမထက်တန်လိုက်ကြတာနော်သာသနာပြုဖို့ကိစ္စစိတ်မထက်တန်လိုက်ကြတာအဲပါဝင်ရင်ကအဲတာဝန်ရှိတဲ့ပုဂ္ဂိုလ်တွေကြည်တယ်စိတ်မထက်တန်ကြဘူးနော်ငါကြီးကြိုးစားနေရငါကြီးကြိုးစားနေရလို့အားလျှော့သလားလို့ဆိုတော့ဟို ရှင်းပါရမီကထောက်ကူလို့ရှိရင်ငါမျောတဲ့အတိုင်းဖြစ်ရမှာကိုကျိုးကိုစီးပွားလုပ်တာမဟုတ်ဘူးကိုပရိသတ်လက်တဆုပ်ကလေးရဲ့အကျိုးစီးပွားလုပ်တာမဟုတ်ဘူးသာသနာလုံးရဲ့တနိုင်ငံလုံးရဲ့ဖြစ်နိုင်လို့ရှိရင်အများပါအဲ့လိုမျောပြီးတော့သာသနာပြုဖို့လို့ကြိုးစားနေတဲ့ဥစ္စာဟာဆန္ဒဘယ်လောက်များတခါတခါပြင်းထန်မလဲ လုံးလာဝရိယတခါတခါဘယ်လောက်ပြင်းထန်မလဲအသိဉာဏ်တွေဘယ်လောက်စိတ်ကူးရတယ်လဲစိတ်ရဘယ်လောက်ဆက်မှန်နေမလဲကိုကိုကိုကြည့်ပြီးတော့ဘုရားပူဇော်လို့ကောင်းနိုင်တာဘုရားပူဇော်လို့ကောင်းနိုင်ဘုဒ္ဓမြတ်စွာဒီလိုလာခဲ့တာပဲအရှင်ဘုရားဘုဒ္ဓမြတ်စွာအလောင်းတော်တော့အထမြောက်မြောက်လာခဲ့တယ်အရှင်ဘုရားစိတ်ကူးတွေအထမြောက်မလားလို့ဆိုတော့ကြည့်လေခုရှိနေတဲ့အခြေအနေကိုပဲအထမြောက်နေတာ ဒါပေမဲ့ဒါကအများကိုကျေးဇူးမပြုနိုင်သေးဘူးဆိုပြီးတော့အားမရတာအဲ့ဒါမြောက်နေတာရှေ့ကိုလည်းပဲမြောက်တင်သလောက်မြောက်မှာပဲလို့ယုံကြည်ထားတယ်။ဒါကြောင့်ဆန္ဒဝတ္တောဆန္ဒရှိတဲ့ပုဂ္ဂိုလ်မှာကိန်းနာမှာအဘယ်မြည်သည့်အကျိုးတရားသည့်နာသိစတိမပြည့်စုံပဲရှိနိုင်ရမည်အမတန်ကောင်းတယ်။ဒီလုံလာဝရိယရှိတဲ့ပုဂ္ဂိုလ်မှာဘာမပြည့်စုံပဲရှိနိုင်ရမလဲ
ဒီအသည့်အလိမ်မှာအမျိုးအမြင်ရှိတဲ့ပုဂ္ဂိုလ်ညံ့ပညာရှိတဲ့ပုဂ္ဂိုလ်ဘာမပြီးစီပဲရှိနေရမလဲ။ဟိုစိတ်ကိုကဒီအတစိတ်ထဲထားတဲ့ပုဂ္ဂိုလ်ဘာမပြီးစီပဲရှိနေရမလဲ။ဒါကိုအဓိပတိပစ္စည်းလို့ခေါ်တယ်။အဓိပတိပစ္စည်းကတကုံလုံးပါသွားတယ်နားလည်ကြစမ်းနော်။အဲဒီတစ်ခုလောက်အဓိပတိဖြစ်လိုက်လို့ရှိရင်စိတ်ဒေးစီရတဲ့အကုံလုံးပါလာတယ်။အကုံလုံးပါရုံနာမကဘူးဒီယ
ไม่ได้จั่วผู้สรุปสิยังบาสิทธิ์တွေလောက်သာရှိနေတယ်ဒါကိုသိတယ်ဒါကြောင့်မလို့တီလွန်အာကြီးလို့လူအများနဲ့ပေါင်းနေရတာကသိမကောင်းလားဘူးနေရာတိုင်းသိနေတယ်သိနေတာကသိတိုင်းလည်းပဲပြောလို့ဆိုလို့လည်းမကောင်းလားဘူးဒါကြောင့်ဒီအဓိပတိတရားဆိုတဲ့ဥစ္စာဟာပုဂ္ဂိုလ်တ္တဝါသူငါမဟုတ်ပါဘူးဒီတရားဆိုတာတရားပါပဲပုဂ္ဂိုလ်တ္တဝါကိုမရှိပါဘူး อธิปติปิสโยเสจาบุญญูญะโบหลูโกยายตุไม่ရှိโสอุบิโตมิมิสัญญานังคันดาเวก้องสวาสุบิตัตติสีโตอธิปติเลวาทาสาตาปิสีเตยะเนมะกุ่งเตอะระมณาอธิปติสุดากะสีเตแต่กองโกพุทธะเมสวากะเนถ้าจะพุทธะเมสวาเยญาณโรจีโกปั้นเปาะโลยะบาเดลุสุดา มณีโดงกับพุ่นนี่อายุ6บาไปเปล่าแกเลยตะชู่ตะชู่ทีนี้ไอ้อายุ6บาเนี่ยก็อธิปติตัดเนี่ยอีล้ออกุโลสัญญาอายุนี่แหละเปล่าเปล่านะอายุก็อธิปติตัดเลยรู้สิมณีไหนมุมณีไหนมุนี่ตุ๊ยมะเปล่าเนี่ยพุ่นนี่โดพุทธะเมสวาเยอะล้องหลอจี กามกุมอายุนี่ก็มะจากนะเสร็จสุลุ่นลุ่นหมดต้อถัดหมดมุลาเดอะล้องดอจีเอดิบวะมากูเวอิเมรอมะกะกุตะวะดิไดบีมาเมรอขมิรอมะกะทีนะอะเมต้าดอมีเปียหลุเดโหมะโลจินกูดิโลลาดาดิโลลาโหมะโลจินกูเมรอขมิรอมะกวยลุ่นเนอะคามาต้อถัดเมอะมาใส่เนเปียวเนอะอะมาใส่เนเปียวเน เมรอคมิเมรอจีก็ไม่ชอบมะจากันน่ะต้ารอมีพยาหลุเด้ต้ารอเน็ดๆเด้มีพยาชาบะไม่รู้จริงมุไม่รู้จริงมะจากันน่ะเมรอจีปูซ่ารอชวยยุบอุทุไคเนี่ยละเวโซ่แต่ชวยยุบกะเลอุทุถ่าไล่ตาอะแตกก็วินนี่ดุโลอะซองนอเด้อะตากะเลตึ่งน่ะนอกตะกะเมรอก็เปาะลาเปียเนี่ยทีนั้นอัจฉินเด้มีพยาชาเมรอฮ้อ พอดะหลอกลาได้มีพยาเนี่ยสู้เย็นเนาะทีนั้นเนี่ยนี่แม่กูเมรอจีก็ไม่ชอบอ๋อมาตาတော့เนี่ยปารมีผิดไปชื่อยังไม่พอสู้พี่တော့อาชาถั่วถ่าไปปุญนาฤแลกขณะกองๆยื้อไหนเนี่ยปุญนาฤกูไข้น่ะเนาะတော့มัตตะตันยอกတော့ป้าบาวติ တကယ်အယုတ်နဲ့အသက်ရှိတဲ့သူနဲ့အလှညက်သူရင်ဘယ်သူလိမ့်မလို့ဒီအသက်ရှိတဲ့သူကအသက်မှာစိတ်တေးကရှိနေတော့အဲ့ဒီစိတ်ရဲ့ပြည့်ပြည့်မှုတွေကြောင့်ပေါ့လေပိုးပြီးတော့ကြက်တည်းရှိအဲ့ဒါနဲ့ပါပါဝတီမြင်တော့ကောင်းပြီဒါတို့မင်းသားနဲ့အဲအမတအဆင်ပြေတာပဲအဆင်ပြေတာပဲဆိုတာတိုင်းကြီးပြည်ကြီးမို့လို့ပါပါဝတီတို့တိုင်းကြီးကပြည်ငယ်မို့လို့ဒါ ပြောလိုက်တော့ရှင်မြင်းကြီးကလည်းသဘောကြလို့တဲ့တော့ကြီးကျယ်တဲ့တိုင်းကြီးပြည်ကြီးကတော့သမီးတော်ကိုတောင်းရယူတယ်လို့ဆိုတော့အမှန်တန်သဘောကြတယ်ဒါပေမဲ့ဘုန်းကြီးတို့ရဲ့ဘုရားအလောင်းကြီးကအယုတ်ဆိုးတော်မူလိုက်တာတဲ့ဘုန်းကြီးကတော့ဘုရားတော်အယုတ်ဆိုးတော်မူတာလဲဂုံယူတာပဲဘာဖြစ်လို့အယုတ်ဆိုးတာကိုအကျင်မရဂုံယူနိုင်လို့ဆိုတော့အိုးအယုတ်ဆိုးလို့ကိုလုံလောက်ဝရိယနဲ့သိအသုံးပြုလို
yang dalam tu lola beri aku juga mampu. Nane bawa di jauh lah, meraji kan, tuh macam yang aku. Dah jalan ada bayar mah, tuh macam yang ni. Nyapsam video lalu dah lalu, dulu ni dia kan dah lalu, mada dah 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 ni tuh jalan bawa di kan. Dalam selar, mewah tu mika, dalam ayuh sura juga
ตุ๊นอกไล่นอกบ้านเนี่ยถั่วตัวอ่ะแหละอะเราหนอจะจี้นี่แหละมะตั้วเนี่ยสอยังไม่ต้องมาอู้ถั่วตัวอุ้งดอกโหได้มีกูไล่พี่รอคอยเงินล้วนๆเลยอ่ะพวกก็ขมี้รอแม่รอเนี่ยก็ช่อจมหมดบ่เปลี่ยนแค่อ่ะบ่อู้อะเราหนอจี้ก็ดิโลสอยังตุ๊ขมี้ใส่ซินเนี่ยตั้วชาเลยจริงๆมะตั้วเนี่ยโหสอยังใส่ซินไม่ต้องสิต้องสิ ที่เรามุนิชาแกเลยดีวตุก็ပြောလို့ရှိရင်ဒါနဲ့အချိန်ကုန်သွားလိမ့်မယ်ပါပါဝတိရဲ့ဒီရူပယုံအဆင်းကအဓိပတိတတ်နေတော့ဘုန်းကြီးတို့ဘုရားအလောင်းကြီးမနေနိုင်ဘူးလိုက်ကိုလိုက်ရတယ်ဒီခုနှစ်လောက်အဆင်းရဲ့ကိုခံပြီးတော့နေရတယ်ဒါပါပါဝတိရဲ့ရူပယုံအဆင်းကအဓိပတိတတ်နေလို့တော်တော်ဆန်းတာတော်တော်ဆန်းတာတော်တော်ဆန်းဒါမှ ဒီမင်းသမီးမျိုးလောက်ဆိုလို့ရှိရင်ဘာအရေးကြီးလိမ့်မလဲရခုတော့ကဘာမှာပြိုင်ဘက်မရှိတော့တယ်မင်းသမီးဖြစ်နေလို့မဟုတ်အဓိပတိတတ်တဲ့ရုပ်ကြောင့်ရုပ်အဆင်းကြောင့်ဘုရားအလောင်းကြီးဒုက္ခတွေခံပြီးတော့လိုက်ရပါတယ်ဒီအကုသို့နေရာမှာအဓိပတိတလောက်ဆွမ်းနေနော်တခုပြောအောင်မယ်ဒီလိုဟာတွေအကုန်လုံးရှိတယ်တချို့ကတတ်တာယုံအမနန်ဒီနှစ်သက်တတ်တဲ့အလေးအထားရှိလို့ရှိရင်တတ်တာယုံအတန်ကောင်းကောင်
ไอ้ดีมะเน่ไหนมาถ่ายไหนဖြစ်ပြီးတော့သူအိမ်တော်ဘောကဆင်းလာလိုက်တာဒါလှေကားပဲလို့ဆင်းလိုက်တဲ့ဥစ္စာဗတင်းဘောကဆင်းပြီးလို့ခုံကြပြီးတော့အဲဒုက္ခဖြစ်ရတယ်ဒါဒီအတ္တဟာဘယ်လောက်ဆွဲသွားအတူတူပါပဲတချို့လဲအရသာဟာငတ်မရမဆွဲရမနေနိုင်တလို့ဖြစ်ကြပါတယ်တခုပြောအောင်မယ်နဲ့ဒီပိစ္ဆပါပီဆိုတဲ့အမျိုးသမီးอ่ะသူယုတ်ကြည့်လိုက်ရင်တော့အယုတ်ဆိုးလိုက်တာမှာ ဘာလို့အမှမတန်ဘူးသူတို့မိဘများကလည်းသိထားတယ်သူသမီးတော့ဒီဘဝရောက်ကြရတော့မှာမဟုတ်တော့ဘူးလို့သိထားတယ်ဘာလို့အယုတ်ကဆိုးလိုက်တာကလွန်းနေတာကိုဒါနဲ့သူကကစားတဲ့အကျွဲအဲဆယ်လေးငါးနှစ်ဖြစ်ချင်းဖြစ်မှာပေါ့အဲစားချောင်းနဲ့လာဘာလို့ဖြစ်ချင်းဖြစ်မှာပေါ့ကစားတဲ့အကျွဲဒီရှင်မရင်ကလည်းပဲတိုက်ပြီကိုလိုက်ပြီးတော့စုံစမ်းတဲ့အချိန် ငါကိုတိုင်းပြီကဘယ်လိုများမြင်နေကြပါလိမ့်မလို့ငါအုပ်ချုပ်တဲ့ဥစ္စာတိုင်းပြီကသဘောမှတူပါတူပါမလနဲ့လိုက်ပြီးတော့ကိုတိုင်းကိုကြညှ့စုံစမ်းတယ်ကိုတယောက်တည်းထွဲပြီးတော့စုံစမ်းရာကကလေးတွေကစားတော့လေတောင်ပြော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 တတ်တာမို့လို့အဲ့ဒီနားလေရောက်မလဲကြီးရှင်မင်းကပေါ့လေအရသာလုတ်ပြီးတော့သွားတော့ပြင်းရင်လွားရင်ကစားရင်ကပပဝတီနဲ့ပပဝတီလက်နဲ့ဒီရှင်မင်းရဲ့လက်နဲ့သွားပြီးတော့ထိမိတယ်
ตัวยอกจ้ายาบ่ตะตะลงบ่เหมี่ยวได้มั้ยบ่สิบ่าวถ้าเพียงกวยงากะเอ๊ะละถะบะยาสิอ่าอภิตั้วเปียวเมตั้วเปียวอภิก็แลบ่เหมี่ยวเล่นน่ะล่ะบ่มาบ่อยู่บ่มาบ่อยู่ตะมี้ยอกจ้ายาแม้สรอกจีนาล่ะลาชะเด้นี่ได้ญาได้ลาชะเด้ ဒီနေ့သူရဲ့အထည်အတွေ့ကအဓိပတိတတ်မနေဘူးလားဖွတ်တတ်ပါရဲ့အဓိပတိအဲ့တော့မနေနိုင်ဘူးရှင်မင်းကြီးလာရှာတယ်ရှင်မင်းကြီးကစဉ်းစားတယ်ညတိုင်းကဒီလိုလာနေလို့လည်းမဖြစ်ဘူးနတ်တော်ဆောင်အုံးမှာပဲနတ်တော်ရောက်တယ်နေလို့အုံးမှာပဲဆိုပြီးတော့တန်လျက်ကိုယူလာပြီးတော့ဒီရှင်မင်းကအဲ့ဒီအဆောင်မှာအဲသူနဲ့နေတဲ့ ဒီခုနကပင်စပါပီရဲ့အိတ်ခမ်းထဲမှာထားရတယ်။နမငါကြတော့ပျောက်တယ်ပျောက်တယ်သံလဲပျောက်တယ်။ရှားကြရှားကြရှားကြဆိုတော့တခါတည်းတမျိုးလုံးလဲချလိုက်တာ။ဟောမတွေ့ဘူးမတွေ့နဲ့။မင်းတို့ကွယ်အိတ်ခမ်းရောက်ပါရောမချမ်းမနဲ့အကောင်းလိုက်ရှာငါ။ဒီမတွေ့လို့ဘယ်ပြစ်မလဲဟောအညာနဲ့ရှင်မင်းကြီးက။ဒါနဲ့လိုက်ရှာတော့ခုနကပင်စ ပါပြီရဲ့အဆောင်ကတွေ့ပါဒီမှာတွေ့ပြီနေပါဦးတနေ့ဘယ်ဘဲရကျုပ်ဘဲကရတယ်လို့ကျုပ်တော်မသိဘူးကျုပ်ယောက်ျားပါလာတာပဲအားဒါပေမဲ့နေ့ယောက်ျားခိုးတာမသိဘူးနေ့ယောက်ျားနဲ့ဘဲကရလို့သိလား
เพิ่นก็เลยไม่ตีผู้ญาญญามาลาดาเว้ยสิแต่จุแล้วไม่เปล่าดาพี่เนี่ยพออธิษฐานใหม่สิจุเล็ดดอกสร้างหมู่ยาบาดเลยจุก็จะเล็ดดอกจุหมั่นมีเด้อโอ้ดาเนี่ยตู้ขอลาพี่ดอกนั่นดอกเพิ่นลงเว้ยโซดะอลุงเอ้เบิกอ่ะกาดิบาดิทาพี่ดอกอปอกเล็ดตะบอกผอกทาผอกดาตําเลี้ยนเด้อสร้างนั่นดอกเนี่ยไฉนาพี่กูแกนั่นดอกได้ก็มูดอมัดดอมินทาดอกบาดอมไม่รู้จักเนี่ย ตะคู่တော့ชายาတော့มาเว้ยรู้สุพี่တော့อปอโหเป็นซะบาบีก็อึ้งกันดิตูแล่มั่นมีดากูลุไม่มั่นมีดาเนี่ยเล็กๆโทรไปไล่เออมัดเดียวก็เล็กๆโทรไปเลยเป็นซะบาบีก็เล่สั่นมโหคู่ยังบ่โหคู่เปลี่ยนหลบไปดีอมัดก็ตะช้าไม่ตั้วตะคู่ไม่พอรู้สิงาตะคู่รู้เปล่ามั้ยงาตะคู่รู้เปล่าพี่တော့ไอ้ดังคันพี่တော့งาดีๆๆๆไม่มางาอยู่มั้ย แกบ่หลอกดิโหก็เล่ซ้ํานี่ดาเนี่ยตัวก็เลยจินาหลุงาตะคู่งาลุบบ่มั้ยดิตะคู่หลุงตัวมาตั้วหลุงตั้วจาตั้วจาหลุงอยู่มาตั้วหลอกเดียวกันเล่ซ้ําดิตะคู่တော့งาลุบมั้ยมิ้นตาดิก็เลยดิตะคู่တော့งาลุบมั้ยเฮ้บ่ตู้สิแต่ดิตะนั้นတော့ลงสัญญาดิก็เลยตันเลยเนี่ยสัญญาดิก็ดิตะคู่တော့งางาบ่ลุบกูเปาะมางาบ่โหงาบ่ลุบเปาะมาตัวอภิเกลีเนเนบาบายาไปโหลจริงเป็นซะบาบียามาถ้าตะบ่จา ตั้วจาสุบ่ตั้วหมู่ยอมเลยบ่เลยยอมเลยบ่เลยเนี่ยนอกดอกตะนั้นดอกลงดอกกูมีอาชิมเป็นตะบะเว้ยจันดอกเลยสุดแล้วชิมิงก็กุ๊กซี่ซี่ดูดูแล้วตะคู่ขึ้นนี่บ่มะดุขะมาเป็นปัญญาเนี่ยสุบิ๊ดแล้วกะเล่ตั้วไล่เลยกูก็สั่นอ่าฮอดาเว้ยจะมาอยากจะฮอดาเว้ยจุ๊ยๆจะสุดแล้วชิมิงเนี่ยยุ่งพี่แล้วถั่วเลยเดี๋ยวนี้ซ้ํามาตูก็เล่สั่นดอกตูก็เบ็ดน่ะขึ้นดิดูใส่เปล่าซ้ํามามันเปล่าซ้ํามา ตุ๊กะตะโคไม่พอรู้จริงจุ๊กตุ๊กะอภิเษกขันมะรู้อีมาแล้วด่าจอกมะนี่ไหนมาไถไหนตูเนี่ยสร้างมีมาเพียงน่ะดิโลผิดนี่โหลนั้นดอกจอกอ๋องรู้ยาบาดิตําบาดิชิแม่ๆเนี่ยตําบาดิชิแม่ๆเนี่ยตําบาดิสุโลนั้นดอกกูหยอกล่ะดาเวมีพยากูก็หยอกยาดาเวยกก็ดอกเพียงน่ะพยาหมอกูตูก็ต้องเปลี่ยนอ้ายอ๋องมายกก็ดอกตุ๊กะอโคดอกบ่ฮู้ตุ๊กะกูเปลี่ยนอ้ายอ๋องมาเอ้อล่ะตําบาดิโหพุทธบายมอธิปติจองดิ ဖြစ်ပုံဖြစ်ပုံဒါကဒီအကုသို့ဖြစ်တဲ့အခါမှာအာယုန်တွေကအဓိပတိတတ်လို့ရှိရင်မနေနိုင်မထိုင်နိုင်ဖြစ်ကြရတယ်လို့ဆိုတာဒီအဓိပ္ပာယ်ကိုပြောတာကုသို့နဲ့ဆက်လာတော့လေအဓိပတိတတ်ပြန်နေဖုန်ကြီးတို့တရားတော်ကလေအမတန်မှစုံစုံလင်းလင်းနဲ့အမတန်ကောင်းတယ်နေဦး นัดด้วยเนี่ยนัดตะมี้ด้วยนัดตาด้วยเนี่ยอตุ่ยนี่หาเลยอธิปติมาใต้จี้เจหันตู่เลยเนาะตะชู่นัดตาด้วยนัดตะมี้ด้วยเนี่ยเปาะพี่แล้วหนีไล่จ้ะบะหลอกเปาะตรงหลุสรแล้วซ้าจิงตอกจิงกูไม่ด่าดิเฉยๆตู่ซ้าจิงนัดตุ๊ดตาซ้าอุ้มมาเว้ยโหลไอ้สิทธิ์กูไม่พี่แล้วนัดตะมี้เนี่ยเปาะหลุหนีจ้ะจ้ะ นอกดอกเปาะพี่หลุซ้ําเลยโหลจิไล่ดอกวุ้มมี้ก็ตึกตอกล่ะพี่บ่าวซ้าๆมาย่อดอกกูตะคาเรกกูวุ้มมี้หลองพี่ดอกเต้กูตีดาเลยเตยพุ่นนี่ก็ตุ้ยเด้บ่เปาะเนี่ยนับพี่ดอกนัดตะมี้ดิเยอึ่ยหาตีหลอกกูก้าวนี่พี่อธิปติมาอี้เจอธิปติตัดนี่พี่ตีหลอกถ่าเว้ยเต้กูตีจ่าดาเว้ยนัดตาดิอ่ะเดี๋ยวพุ่นนี่ก็ มะก้องเนี่ยเนียมาตาดะหลอกอยะตาจี้ล่ะหลุสรก้องเนี่ยเบ็ดก็แล้วเว้ยพ่อนี่โดพ่อน้อจี้เว้ยพ่อนี่โดชินอานันดาเนี่ยเสียอะชินเบลัตตะตีตะสรก็ยะหานะဖြစ်ปี้ตายะหานะဖြစ်ปี้တော့นิพพานกูจี้อายุอยู่ตมะบะဝင်ซะนิพพานอายุอยู่ตมะบะဝင်ซะนิพพานอายุอยู่ตมะบะဝင်ซะติโลนี่ล่ะ တော့ဒီခန္ဓာကိုယ်ကတော့မစမ်းမပေါက်ဖဲနဲ့မဖြစ်ဖဲကိုတော့ဆုံးကလေးတန်းတန်းကလေးတွေကိုလေအချောက်လှမ်းထားတယ်ဘုန်းကြီးတို့ဘုန်းကြီးတို့ရာဇဝင်အဆက်ဆက်ကလေဒီအချောက်လှမ်းပြီးတော့နည်းနည်းမစမ်းမဖြစ်တဲ့အချိန်ရလို့ရှိရင်အဲ့ဒီအချောက်ကလေးကိုရေနဲ့နှုတ်ပြီးတော့အဲ့ဒါလေးစားတမာပဝင်စားနေပြန်ရောတမာပဝင်စားတယ်ဆိုတာနိဗ္ဗာန်အာယုန်ပြုနေတာအဲအမြင်အပြင်တော့အိတ်နေတယ်လို့ထင်
เย่หลุไส้ดอกก็เบอายุยောက်นี่ลงสุดแล้วนิพพานยောက်นี่เอ้อนี่นิพพานอารามณดิปฏิเสธอายุเนี่ยมากองเนี่ยอายุเนี่ยมาไถ่ทั้งอาจารย์ซะเว้ยเออแต่กันนั้นๆก็เลยไม่ทราบไม่ผิดรู้อย่างคนน่ะก็ทําไม่จောက်เลยเย็นเนี่ยนู่ไปแล้วซะนี่ยาเหรอพี่แล้วนิพพานอายุอยู่ตมะบ่าวินซานี่ยังนะเว้ยบ่าวก้องได้เลยไม่เปล่านะนิพพานบ่าวก้องได้เลย นิพพานก้าวเนี่ยอกองหมดติจาแล้วไม่รู้แล้วหลุแล้วสุดานิพพานเนี่ยเนียนๆยะๆไปเลยอะไรกะเมียนๆเล่ยะมาหมดตีๆเล่ยะมาหมดดีๆเนี่ยนิพพานเนี่ยอย่าตาก็ไม่ตีไปเนี่ยหันหันลงไปแล้วสุดตองนี่จ้ะตะเกเล่ไม่รู้จริงไปเนี่ยสุดตองนี่จ้ะไม่อยากหรอกเอ้อล่ะจ้ะดินิพพานเนี่ยอารามณดิปฏิผิดปုံน่ะดิอัตตังกูก้าวไปแล้วนี่ลงหมดยะหันน่ะอาเช่นญาติเนี่ยนิพพานกูไม่จาคณะอายุอยู่ไปแล้วตมะบะဝင်ซ้าတော့หมดจ้ะ ဘုရားမြတ်စွာကတော့မပြောပါနဲ့တော့တလူပိယတာကြီးနဲ့တရားတော်ဟောပြီးတော့နေရောပိယတာကဘုရားဟောတော်မူတဲ့တရားတော်စဉ်းစားပြီးတော့နေတဲ့အချိန်ကလေးကတမိနဲ့လောက်ကြာလေဘုရားမြတ်စွာကအဲ့ဒီတမိနဲ့ကိုအချိန်အပူအကုန်မခံဘူးနိဗ္ဗာန်အာယုန်ပြုပြီးတော့သမာဓိဝင်စားတော်မူတယ်နိဗ္ဗာန်တက်တော့ကောင်းတယ်တက်တော့ကောင်းတယ်တခါပိယတာကတရားဟောရင်သာတုသာတုသာတုမိနစ်စက္ကန့်ကလေးရှိတယ်စက္ကန့်ကလေး ไอ้นี่เจ้ามุฑายะใส่ตัวไปหยอกนี่รู้นิพพานอายุอยู่ปิ๊ดตมะบะဝင်ซ่าတော့เอ้อတော့ก้าวเนี่ยกูเอ้อတော့ก้าวเอ้อတော့ก้าวนิพพานก้าวอยู่น่ะบ่ถูกเด้อพุ่นนี่တော့ปุถุชนเนี่ยก็เนี่ยปิ๊ดจิโลชื่อตะคาตะเลกุตุใต้ยะเลยพระยาใส่กูนี่ตรงมาผิดๆพระยาปั้นแลนี่ตรงมาผิดๆกุตุนี่ใต้ยะเลยไอ้นี่กุตุไม่อยู่เว้ยมันนี่ไหนบ่รู้ก้าวลงโลก้าวลงโลดีกุตุ เออเอไล่ตาเอไปมั้ยดิกุตุတော့ยุหยะอุ้มมาเว้ยอ้าดิตั้วเสียดิตั้วเสียดิแม้ดิกุตุတော့ยุหยะอุ้มมาเว้ยไอ้นี่ดินิพพานหลอกดองหมုတ်เตบุดิโลกาရှိတဲ့โลกิกุตุစိတ်ကိုပဲမပြောက်အပြောက်မခံနိုင်ဘူးဒီအချိန်တရားအနှလုံးသွင်းတဲ့အချိန်ဆိုရင်ဒီအချိန်တရားအာယုန်ပြုရမှာဘာလို့အရသာကရှိနေတယ်ကိုအရသာကရှိနေတယ်အရသာကဘယ်လိုရှိနေတယ်တို့ဒီလိုအာယုန်ယူနေရတော့လဲစိတ်ကအေးချမ်းတယ် เนาะอโจยะได้อาการจ้ะแล้วใต้อกองเนี่ยอโจก็ยะมั้ยเอ้อหลุเมินนี่တော့လေဥပ္ပိုလ်ဆောင်ရမယ်အချင်းကြဥပ္ပိုလ်ဝတ်ဆောင်ကိုဆောင်ဘုရားတရားထိုင်ရမယ်အချင်းကြတရားကိုထိုင်းကိုထိုင်ရမှာဘုရားရှိခိုးတဲ့အချင်းကြရင်ဘုရားကိုရှိခိုးကိုရှိခိုးမှာဒါဘာလို့အရသာရှိတယ်အာရမဏဓိပတိဆိုတဲ့ဥစ္စာဟာဒီကုသိုလ်စိတ်ထဲမှာလည်းရှိနေတာပဲတခါတလေမြတ်ပေါ့လေအာရမဏဓိပတိတော့မဆိုနိုင်ပါဘူး တရားအာယုန်ပြုရင်ပီတိတွေဖြစ်ပြီးတော့နှစ်သက်နေလိုက်တာလေ။သုညာဂရံပဝိဒ္ဓသာတန္တစိတ္တသာယောဂီနောအမနုတိရတိဟောဒီသမ္မဓမ္မဝိပါဒတော။သုညာဂရံမြို့ရာဥဒံမစုညာပဲလူတန်တိတ်ချင်းစိတ်ချင်းတော့ကြောင့်သူပဝိဒ္ဓသာမခေါ်အဖို့ဖို့မလို့ပဲတကူဒီပင်ကဝင်၍နေသော ตันตสิทธาตาโลกิเยยาพยาบาไม่เป็ดนิเตติมาสิกังสิญญาสีโตโยคีโนภาวนากัมมันโกลุ่มปัญญุโกอัธุโตปุคคโกอิตัมมะตัมมามะพ้องบะญะหุมันสวาตัมมันเตปุมะกะติงการะหุยุญนาสุโกวิปัตตาโตผิดปုံแจหังอะเช่มั่งโกเนตังเสกุจิชุสิญญ์ไลติสีโตอามานุติกามะกงทุฏฐติลุณะมุเลยออเปียวเมือเนมะตุโต ระดีภาวนาဖြစ်ချက်မပြည့်ရအောင်သူအထွေဖြစ်ပေါ်၍လာတတ်ပေသည်ဒီသာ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 ကုန်းလက်တဲ့စိတ်မပြောနဲ့တော့ဟုတ်ခုနကနတ်ပြေကနတ်တွေဟာအစာမေ့လောက်အောင်လောကီရေရပျော်ပြီးတော့နေကြတယ်လို့ပဲဘုန်းကြီးတို့တရားရေးရကလည်းပဲလေတိတ်စိတ်လို့ငြိမ်းလို့ဒီအချိန်လေးကြ သုညာဂရံမြို့ရာဥဒံမစုညာပဲလူတန်တိတ်ချင်းစိတ်ချင်းတော့ကြောင့်သူကမ္မထမ်းကြောင့်ပေါ့ဘဝိဒါတာမခေါ်အဖို့ဖို့မလို့ပဲတကူဒီပင်ကဝင်၍နေတော့တရားဟုတ်တဲ့ကမ္မထမ်းကြောင့်တန်တစိတ်တာတာလောကီရေရာပြပါမဖက်ဉိမ့်သက်ဒီမှာစိတ်ကောင်းစိတ်မြတ်စီတော့စိတ်ကလောကီအာယုန်တွေမဖိုက်ပါဘူးကရုမစိုက်ပါဘူးလောကီအာယုန်တွေဆွဲသွင်းတော့မဝင်နိုင်ပါဘူး တကယ်ယောဂီစိတ်တကယ်သူတော်ကောင်းစိတ်နဲ့တန်တစိတ်တာတာလောကီရေရာပြပါမဖက်ဉိမ့်သက်ဒီမှာစိတ်ကောင်းစိတ်မြတ်စီတော့
Yogi no bawa naga matanai, alon cuma ini deh yogi pukudi. Tama tama mafam mafian hutai manzwa. Tama debu magati karahu yona asugo. Wibata dobshe bong jehan acem mangu. Netan singu jishu yue sinyin lai disi do. Sinyin jilidah, sinyin sin lai da. Dekat jilu. Anaisa, anaisa, anaisa. Anaisa ku tenu gong lai da. Doka, doka, doka. Apie bie tang, amyekan ni ya de yung nandi. Doka, doka, doka. Anda gong te, memang sibu. Padu pangsi nai net, duma mesibu. Ah, dari ti, bila dua lai do. ไส้กาชินโลญาณนี่ก็မျိုးโลดิปฏิญาณนี่ဖြစ်လို့အဲ့ဒီကံမှာခုနကနတ်သားတွေပြောတဲ့အပြောမျိုးဟာလောကီဘက်ကပြောသလိုပဲဒီဘက်ကပြောသလိုပဲသူတော်ကောင်းရဲ့စိတ်မလဲပဲပြောလိုက်တာတကယ်အဲ့ဒီနတ်များအပြောနဲ့ကိုမတူဘူးအမတန်ကြီးကျယ်တဲ့အပြောမျိုးဖြစ်လာပါတယ်တဲ့ဒါကြောင့်ဘုန်းကြီးတို့ဘက်ကလည်းဘုန်းကြီးတို့နီးလန်းနဲ့ပြောစရာတွေအမတန်ရှိတယ် အဲ့ဒါတော့အထက်တန်းရောက်လာမှသားပြောတာအောက်တန်းကနေလို့တော့သိမပြောနိုင်ပါဘူးဒါကြောင့်ဘုန်းကြီးတို့တရားဘက်ကလည်းသူနေသူဟာနဲ့ပြောစရာအမတန်ရှိလို့ဘုဒ္ဓမြတ်စွာကအာယုံအချင်းလဲအာရမဏာဓိပတိဆိုတာရှိတယ်ဌာနဝိရိယစိတ်တဝိမန္တဆိုတဲ့တရားကိုအချင်းလဲပဲသဟဇာတာဓိပတိဆိုတဲ့ဓိပတိနှစ်ပါးရှိတယ်အဲ့ဒါလို့အာရမဏာဓိပတိသဟဇာတာဓိပတိနှစ်ပါးကိုဘုဒ္ဓမြတ်စွာရဲ့ညံတော်နဲ့သာဟော
ตะเตยะตะวะดาเทศะสิบาเวดีตะกาอิติอีโตอะติปฏิปิเสยอเสจาบงูมะโบลูกุงยังงูมะสิโสอุปิโตมิมิสัญญานังกันดาเวกงสวาโสปิตัตติสิโตอะติปฏิเลวะอะทะสะดาปิสิเตยะเนชอบะอายุอะพงบงโตอารามนาติปฏิปิสิเตยะดีอะติปุคคโตตัตตะวะตุงานะมุตุงามะโน ตยาตบอดาเทศาสิบาเวดีตกาอิติอีโตโพธิตันตัพพิญญุตาญันโตทาภิญอุสวาจานะตีดีมาลิยญะลาเวเนตีสีโดมุตอมยัสวาพะยาโกวนนามีกงโตโตมวันบุงโตมั่นล้วยจีมวันโตมนาปนาญูโจและสุโมล้วยอีโกกระโดบาอีพะยา อนันตระอธิปติปิโดอนันตระอธิปติอนันตระปิสสีอธิปติปิสสีปิโดอนันตระปิสสีကိုဖုန်းကြီးတို့ခဏပြောကြအောင်ဆိုစကုဝိညာဏဓာတုစကုဝိညာဏဓာတိစကုဝိညာဏဓာတိ၎င်းတံတံမယုတ်တကားတို့စကုဝိညာဏဓာတ်နဲ့အတူရှင်ပဲဖြစ်ကြကုန်သောဓမ္မသာသေတိတရားတို့ဒီ၎င်း มโนฑาตุยาสามโนฑาอะละกังตันตํยุตกานันโตมโนฑาเนตํยุติกุงโตธัมมานิสสะเตยะโตอะละกังอนันตระปิสสีนาอนันตระปิสสยะตัตติภิญปิสโยเจสุปิฏิโหติภิอิเอตะโลบ่ลิตตะวิญญาณตักกะอะชาเมဖြစ်တဲ့စိတ်စေတသိက်အာเจสุပြုဖို့ကာနဝิญญาณတက်ကအချမ်းမဲ့စိတ်စေတသိက်အာเจสุပြုဖို့စိဘဝิญญาณတက်ကာယဝิญญาณတက်က အချမ်းမဲ့စိတ်သရတရားယေစုပြုဖို့များဟောပြီးတော့ပုရိမာပုရိမာကုသလာဓမ္မာပစ္စည်းမာနံပစ္စည်းမာနံကုသလာနန္ဒမာနံအနန္တရပစ္စည်းနာပစ္စယောပုရိမာပုရိမာရှေးရှေးဖြစ်ကုန်သောကုသလာဓမ္မာကုသိုလ်တရားတို့သည်ပစ္စည်းမာနံပစ္စည်းမာနံနောက်နောက်ဖြစ်ကုန်သောကုသလာနန္ဒမာနံကုသိုလ်တရားတို့အားအနန္တရပစ္စည်းနာအနန္တရပစ္စည်းသတ္တိဖြင့်ပစ္စယောယေစုပြုသည်ဟောသည်ဖြစ်၏တဲ့အကုသိုလ်ကလည်းဒီလိုပဲယေစုပြုဖ
ตะบิวตาญัญมะยะโลชิยเอริเตยะนัมเมตะมะตะนะยะกุรอตะบิวตาญัญโลยิยาโลเปตยาปิโดเปตยาปิเตเปตยาปิโดเปตยาปิเตเปเสยปิโดเปเสยผิดเตเนเอเรฮอดอมุตาไลตาเอริฮอดอมุตาโกเซปิโดบุงญีโลกะตะสินซึนซาไลเตกะญัญโลจิจีดอมุไลตา Tapi udah nyanyi, jadi udah mulai. Saya kali, saya tiba gue menang kaya nih aja. Hodi saya pido, hodi saya pido, hodi saya pido, hodi saya pido.
Dago Ponido, Yabu, the witty so that they are all. Ponido, then Namale, lady. Since the other nigger assess and nizum net, ya, Talu. A bit of Madeado, the Bamananga, a consume. A bit of Madeago, Bamananga, a nizum. The Geno Mugu Yaro level. Let it see Yaro Luga, the Geneva say, Bido Yadado. A bit of Manasa Bido, a gender summa. အမှန်တန်ကောင်းတယ်အမှန်တန်ကောင်းတယ်ဒီဘုန်းကြီးတို့စိတ်တစိတ်မှာလေပထမဆုံးမျက်စိနဲ့ရူပယုံမြင်တော့အာရမဏတတ္တိနဲ့ရူပယုံကကျေစုပြုလိုက်ရောကျေစုပြုလိုက်တဲ့အခါမှာသက္ကုဝိညာဉ်စိတ်ဖြစ်တယ်ရူပယုံကကျေစုပြုတယ်အာရမဏဖြစ်စီနဲ့အာရမဏဖြစ်စီအတ္တတိနဲ့ကျေစုပြုတယ်သက္ကုဝိညာဉ်ဖြစ်တယ်အဲ့ဒီသက္ကုဝိညာဉ်ဖြစ်တာတောင်းမှ ปฐมปิสิอไตนี่มะกะเวเนอัตถกะดาเสียริกะตะโลเล่เดรูปายุงเนี่ยชื่อยามเนดิรูปายุงโกณะลุงต้วนเนี่ยมนติกาละเล่ชื่อยามเนเอ้ดิรูปายุงโกမြင်နေလောက်တဲ့အယောင်လင်းလက်ရှိရမယ်မျက်စီထဲမှာလဲသက္ကုပတာရရှိရမယ်အဲ့ဒါလို့သုံးမှာသက္ကုဝิญဉ္စိတ်ဖြစ်ပါတယ်လို့သက္ကာလောကရူပတင်ပြီးမနတိလေးဒီသက္ကုဘု အထက်ကဒါဆရာတွေကဖွင့်ထားတယ်ပြင်နောက်ဆရာတော်တွေကလည်းဒါတွေချုံပြီးတော့သိလွယ်လွယ်ကလေးသိအောင်ကြိုးစားတော်မူကြတယ်စက္ကုပတာရရှိရမယ်အယောင်လင်းဆိုတဲ့အာလောကရှိရမယ်အဲ့ဒီရူပယုံကိုနှလုံးသွင်းတဲ့မနတိကာရရှိရမယ်ရူပယုံနဲ့ရှိရမယ်သက္ကာလောကရူပတင်ပြီးမနတိလေးလီစက္ကုဘို့လို့အဲ့ဒါလို့သုံးမှာစက္ကုဝิญဉ္စိတ်ဖြစ်တယ် အဲ့ဒီလေးလေးခုမစုံမဲနဲ့တော့စက္ကုဝิญဉ္စိတ်ဖြစ်ဖို့ရန်လေဘုသူဖန်ဆင်းလို့မှမရဘူးဘယ်အတ္တအကောင်တည်းဖန်ဆင်းလို့မှမရဘူးအဲ့ဒီလေးပါစုံနေပြီဆိုရင်ဘုသူတားလို့မှမရဘူးဘယ်ဖျားတားလို့မှမရဘူးခွန်ကြီးတို့ဗုဒ္ဓမြတ်စွာတားတောင်းမရဘူးအဲ့ဒီအကြောင်းလေးပါမစုံလို့ရှိရင်လေစက္ကုဝิญဉ္စိတ်ဖြစ်ဖို့ရန်ဗုဒ္ဓမြတ်စွာပဲဖန်ဆင်းလို့မရဘူးကောင်းလိုက်တာကအဲ့ဒ
Nyesine rupa yung go miene sore akama. Aramana pisine soro chine. Rupa yunga di seku wenyeng go jesu bulaida. Aramana pisine. Eri seku wenyeng go jesu bulaida la onga. Bega achanya diga. Ayang lesi yare no. Aduh mas seku padahara si yare no. Pido eri rupa yunga. Kau biasa sih jauh ni, kau kata tadi kamu berdi gara sih ada, no? Ada lo si ma di sakit wajah sih siapa deh, kau? Ada lo si lo si yang betul mah dalu meja, betul mah dalu meja. Ada lo si lo si yang no dalu meja yang ni muka aku, eri jaga terbalau cuyu ni lo si yang betul mah sakit wajah sih yang panen lo meja, panen lo meja. Titi poni doga mien ni deh, ni deh. Pemah poni do bawa rap jamu jarom le. Di dia roji gobe hunting biro. Di dalam roji hunting yang masih de. Teka. Segu wenyen cie biro ekat jaro. Segu wenyen sey ne. Di nau naga di rupa yang mulekhan de sey tu kucila. Mien de lekhan de. Oh, eh mah eh dega teka kau le de daw daw. Poni le bedu ah lava lava. Da tungsang de ko tungsang de. ก็มีเนี่ยนักเสด็จได้ก็ที่อายุมันเล็กขึ้นเนี่ยเล็กขึ้นไปแล้วอายุมันก็เอาหน้าสูงละสูงสั้นเลยบันเดียร์หน้าดิเสียชัดเจนเลยนะคนงานเอเดอเอเยาว์ละลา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 บาลูลาบาลูลาบาลูลาเฮ้ที่ลูกเสด็จได้ไม่ยากเลยสูงสั้นเลยเส้นสั้นเลยเออน่าดูอาดูบางกิสลาลาเบลูสูงพิลาเลยเด้อโอ้ก็เบลูพิเศษโอ้ก็ดีลูพิเศษสูงพิลาเลยทุ่งสั้นทุ่งสั้น เอ็ดมันเลยเป็นสักวันยิ่งเพี้ยเดแล้วกันเนี่ยน้ำเรียสั่งเพี้ยเดวิโรสงสารเนี่ยตั้งเดือนหน้าเพี้ยเดอาบ้าไปเลยสมเพี้ยเดวุ่นท้อเสียเพี้ยเดวิโรมาสมเพี้ยวิโรมาสกัดสมีเบียวจ้าเดลูกเป้สมเพี้ยวิโรมาเอรีอายุงูอายุเมียอายาดากูขันซาเดซอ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 คนเดียวเพี้ยเดแต่เสกเดเสกเดเพี้ยได้เพี้ยได้ดิลูกตัวนี้จ้าตอนนั้นตาดายงจ้ารอเลยเดลูกเป้ ตอนนั้นวิญญาณสิบเจ็ดเดสามปีสั่งสูเลยเล็กขนาดสิบเจ็ดเดสตอนเดือนหน้าตัวเดสสมสารเดสสิบเจ็ดเดสโอทอสูเดสสมพิจารเดสสิบเจ็ดเดสอายุงูอายาดาขันซาเดสกองกองสูสูขันซาเดสโซสิบเจ็ดเดส
ติณอุตตระยังไส้ผิดไปแล้วเปลี่ยนไปแล้วบวนไส้ผิดผิดเปลี่ยนอยู่เอมตะกองโกเอมตะกองโกดาก็พ่อนี่โตก็ไส้ตันนิยามะหลุขอเลยไส้เนี่ยอเมทุ่งสัมผิดนี่ตาดิอั้นผิดนี่ตาไส้ตันนิยามะหลุขอเลยติแล้วไส้ตันนิยามะโตติผู้อย่างพ่อนี่โลกะอุตุนิยามะဆိုတာရှိလေဒီဥတ္တမဒီပန်းနေပွင့်တယ်ဆိုရင်ပွင့်တာပဲ ဒီပန်းနေဟိုမှာလဲပွင့်ဟိုမှာလဲပွင့်ဟိုရွာမှာလဲပွင့်ဟိုမြို့မှာလဲပွင့်ဒီပန်းနေဒီဥတ္တမဒီဥတ္တမဒီအသီးသီးတယ်ဆိုလို့ရှင်ကိုအရမှာလဲဒီဟိုအရမှာလဲဒီဟိုအရမှာလဲဒါဥတ္တနိယာမလို့ခေါ်တယ်ဒီဗိသနိယာမဆိုတဲ့ဥစ္စာကဒီမျိုးစေကဒီအသီးသီးရဒီမျိုးစေကဒီအပွင့်ပွင့်ရဒါအမြဲပဲဒီခါတဲ့အပင်ကချိုးတဲ့အသီးမသိနိုင်ခါတဲ့မျိုးစေကချိုးတဲ့အသီးမသိနိုင်တယ် ချိုးတဲ့မျိုးစေကလည်းခါတဲ့အသီးကိုမသိနိုင်ဘူးတဲ့သူကလည်းသူဗိသနိယာမဒီမျိုးစေရဲ့မြဲတဲ့သဘောတိုင်းဖြစ်ကြရတယ်ကာမနိယာမဒီကာမနိယာမကတော့ဘုန်းတော်ကာမပစ္စည်းကမှာပြောဖို့တော့ကောင်းတယ်အဲဒီကံကလည်းသူ့ဟာလည်းသူအကျိုးပေးနေတာအဲဒီဓမ္မနိယာမဘုရားအလောင်းများပဋိသန္ဓေနေတယ်ဆိုမြေကိုလှုပ်ကိုလှုပ်ရတယ်ဘုရားအလောင်းရဲ့ဂုဏ်တော်ဓမ္မတွေရဆောင်းတတ်တယ်ကတော့ရှိ အဲ့ဒါဓမ္မနိယာမဖြစ်လို့ပဲစိတ်တန်နိယာမတဲ့ခုနကစကဝေယျပြည့်တယ်ဒီနောက်နာမတိတ်တိုင်းပြည့်တယ်သံဃေရဏပြည့်တယ်ဝုဒ္ဓောပြည့်တယ်ဇောပြည့်တယ်ဇောကခုနှစ်ကြိမ်ပြည့်လို့မို့ကုဒီမာပုရိမာကုသလာဓမ္မာပစ္စည်းမာနာပစ္စည်းမာနာကုသလာနံဓမ္မာနံအနန္တရပစ္စည်းနပစ္စယောဒီရှိရှိဇောကနောက်နောက်ဆိုဘူးအနန္တရတ္တတိနဲ့ကျေစုပြီလေအနန္တရဆိုတဲ့ဥစ္စာအတမ်းရှိအတမ်းရှိ တခါတည်းကိုဆက်ဖြစ်တယ်ဆက်ဖြစ်ဒီနောက်တခါတည်းပြောလိုက်မလေသမန္တရကဒီအတိုင်းပဲဘာထုတုံးလို့ဆိုတော့သမန္တရရဲ့အဓိပ္ပာယ်ကဒီလိုလေးတဲ့စိတ်ဟာပုံသဏ္ဍာန်မရှိဘူးတဲ့စိတ်ဟာဘယ်လိုရဲလို့ပုံသဏ္ဍာန်မရှိဘူးပုံသဏ္ဍာန်မရှိလို့စိတ်ကိုကိုယ့်ဟာကိုအာရုံပြုပြီးတော့ဒီစိတ်ဖြစ်နေတယ်ငါ့ဘာစိတ်ဖြစ်နေတယ်နည်းနည်းစဉ်းစားတတ်လို့ရှိရင်အကုသို့စိတ်ဖြစ်နေတ
ကိုယ်တော်စိတ်ဖြစ်နေတယ်အဲဒီဟာသူ့ဟာသူသိတယ်အဲ့ဒီစိတ်တွေကပုံမှန်တန်းနဲ့အလုံးလားအဝိုင်းလားလေးတောင်လားမဟုတ်ဘူးပုံမှန်တာမရှိဘူးဒါပြန်ကိုစိတ်နှစ်ခုကူးတွဲပြီးတော့ဖြစ်တယ်လားမဖြစ်ဘူးတစ်ခုပြီးမှတစ်ခုတစ်ခုပြီးမှတစ်ခုတစ်ခုပြီးမှတစ်ခုပုံမှန်တန်းလည်းမရှိဘူးကူးတွဲပြီးတော့လည်းမဖြစ်ဘူးတစ်ခုပြီးမှတစ်ခုဖြစ်တယ် ဘယ်နဲ့သဘောကြောင့်ဒီလိုဖြစ်နေလို့ဒါစိတ်ဓာတ်နေရမှာပဲအနန္တရတ္တဒီနဲ့ယေရှုပြုသွားတယ်ဒီဘာနဲ့အတူတုံးလို့ဆိုတော့စัจ ตาจีชิมิชิพุเตจาเรตะบรุกะมาเปี่ยวเนบ่บ่รู้บรุกะมาเปี่ยวเปิ่นเปี่ยวเต็นเนบ่รู้เอ้อดุเปดิไส้ปี้โลชิยดิไส้ปี้ยามเลยโซเรอุสาเตจาเรสิทธิ์ตันนี่ยามมาเนี่ยเจซูปิ้วปิ๊ดดิไส้ปี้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 ผิดเนี่ยเอ้อนี่ผิดเนี่ยสิทธิ์น่ะสิทธิ์ตาอุมนานะก็บ่ฉิดอจาเรบ่มาบ่ฉาบุบลาวมาบ่ฉาไปเนี่ยกูเสร็จกูผิดเสร็จตามาบ่ลောက်เสร็จไล่ดุ นะสิ่งมาโอเคล่ะนะสิ่งเนี่ยผิดนี่ล่ะดีดูเอ้อเสร็จได้จังตั้งอนันตระอล้วนกูอาจารย์ไม่ใช่หรอกเจซูปิ๊ดบาเด้ลูกตมนันตระปิสโยซี้ใส่บ่แม่ตอจีถั่วดีสักกว่าเมียญาตาจีอาโตอาจารย์แม่เนใส่นิเสโกมะตวยใต้แท้ตะใส่แท้โตอกแวอะเปียอาจารย์ไม่ใช่ มิมิเนี่ยปูซวาเยซูปิ้วနိုင်တော့အဆုံးသတ်ပြီးရှိတော့သမဏတရာပစ္စည်းတရားကြီးလကောင်းတဲ့အကျမ်းမရှိဘူးတခုတည်းလို့ထင်ရအမှန်သိတဲ့ဒါဘယ်နဲ့လို့ပြီးတော့ဘသူဟောနိုင်ပါတော့ဘုန်းကြီးတို့ဗုဒ္ဓမြတ်စွာဘုရားတော်မူလာလို့ဘုန်းကြီးတို့တသင့်သိရတာကိုကောင်းလိုက်တာဒါကြောင့်မနေ့တမယမနေ့ကတင်တယ်ဟိုမဟာဂတိဂမိယအဲတိတ်တာမထီမြတ်တရားတော်တွေစဉ်းစားရင် ပီတိတဖြစ်ကောင်းလိုက်တာငါအတိကိုကောင်းလိုက်တာမြတ်စွာဘုရားညံတော်ကြီးနဲ့သိတော်မူတဲ့အတိကိုထားလိုက်ထားလိုက်ထားလိုက်
ญาณโลจีเนี่ยพอတော့ปูดาได้เตยอสัยเป็นงัดซึ้งซาหลุตีได้กองไหลตาหลุปิติได้ဖြစ်ပြီးတော့အဲ့ဒီပိတိကိုအနေစာဒုက္ခအနတ္တလို့ကျุไหลတာเนี่ยပဲတခါတည်းယဟန္တာဖြစ်ပြီးတော့သွားတယ်တောင်းကောင်းလုံးလို့ကောင်းလုံးလို့ကောင်းလုံးလို့အနန္တရပစ္စယောယောဇာနာယောစัจ ละโยธวาตัตติอสวัญสีตาชีชีโลนังกันนาลีบาอิอนันตระปิสิเตยาติอาทิปุคคุตัตตวะทุงามโนเตยะทะโบธาทินชาอาชิบาเวทีตะกาอิติอิโตโพธินังทะวินยุตตาญันโดทาภิญอุสวาจะนาปิปิมะเลยญะลาเวเนติติโรมุโสมะสวาพะยาโกวนนาภิกุณโฑตุมวันบุญโฑมั่นฤ ที่มันโทมนาปนาญโยโจและสุโมยฤทธิ์ชีโกกระโดดบาอิพะยาอาลุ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 คณีปิสิต้องมาปิดตัวเลยตรอกขี้อย่างนั้นนอกๆปิสิฤาเลยที่ชิปิสิฤาก็มุเตไปแล้วไล่ลาดาขึ้นอาลุ ဒီခြေခြေစိတ်ကနောက်နောက်စိတ်ကိုဖြစ်အောင်အနန္တရသတိနဲ့ကျေစုပြုတိုင်းပြုတိုင်းဖြစ်သူပစ္စည်းကပါနေတယ်ဖိတ်ချောက်ပါတဲ့ကတဘာဘာကဆိုင်ပြီးတော့အာယုံကိုယူနေမယ်အာရမဏပစ္စည်းပါနေမယ်ဟေတုပစ္စည်းပါနေမယ်ဒါဟေတုပစ္စည်းကမိမိရတဲ့အာယုံကိုဆိုင်ပြီးတော့ဟိုအမြင့်တွေလို့တွဲနေမယ်နော်တခါအာရမဏပစ္စည်းကအဲ့ဒီအာယုံကိုအာယုံပြုပြီးတော့နေမယ်နော်အဲ့ဒီအာယုံကအဓိပတိတက်လို့တဲ့အ
ဒါကြောင့်ပစ္စည်းတစ်ပါးပြီးသွားရင်ပြီးရောမဟုတ်ဘူးအဲဒုပစ္စည်းအာရမဏပစ္စည်းအတိပတိပစ္စည်းအနန္တရပစ္စည်းအဲလိုပစ္စည်းတွေဟာအကုန်လုံးကျေစုပြုပြီးတော့နေတာပါပဲလားလို့အဲလိုနားလည်ပြီးတော့လေနောက်နောက်ပစ္စည်းတွေပါမှန်ပြီးတော့နန္ဒနယပါဌာနဝန်တဲ့အနန္တကောစရံဣဒ္ဓာယိအနန္တရ သတိတို့ဖြင့်ရုပ်ပြွန်သောအနန္တနယသမန္တပဋ္ဌာန်းကျမ်းတော်ဤ၌မုနိနာမုနိတို့တင်ဘုရားရှင်သည်နာနပကာရဌာနာလီဟေတုအာရမဏစသည်မြာပြအကြောင်းတရားတို့ကိုဗောဓိတာနီသဘေညုတာညံတော်သာဖြင့်ဥစွာကြနာတိပြီးမှလျှင်မြာလဝေနေတိတိတော်မူခဲ့လေပြီအနန္တကောစရံအဆုံးမရှိကုံအောင်သိသည်ညံတော်ဤသာကျစားရဖြစ်တော်မူသော อนันตเตยปัฏฐานังญาณเหมยพ้อเยนิสงจ้วยดาจี้เจ่เมมอโทปะทังจันโดจี้โกวนเตตะตะตะคาจุงเกยสวาภิจุงลาติไคอู้ภิ่นตัดล้วยเนใจลาสวาจี้โกกระโดบาอิพะยา